ນີ້ເດີພີ່ນ້ອງ ຖ້າພໍ່ເອົາໄປເບິດອີ່ຫຼີນີ້ລົດນີ້ ເອົາໄປເບິດອີ່ຫຼີເນາະ. ເຈົ້າມາເສີມຕິວຽງ? ບໍ່ໄດ້ເສີມແນວມັນ ວາງແຜນໄວ້ຢູ່ ເຮັດຮົ້ວກໍໄດ້ ເຮັດຮົ້ວ ເພາະວ່າເຮົາເຂົ້າທາງນັ້ນເນາະ. ບາດເຮົາເຮັດບຸນນຳຖ້າພໍ່ ຕິດເຕີພີ່ນ້ອງ. ເອົ້າ FC ເບິດສູ່ຜູ້ສູ່ຄົນ ຢ່າດຣາມາເດີພີ່ນ້ອງເນາະ. ກ່ອນເພິ່ນເອົາໃຫ້ ຄູບາອາຈານນັກປາດເພິ່ນກະສູ້ຈົບເຈືອຈົບຈ່ອຍໄດ໋ພີ່ນ້ອງເອີຍ. ບໍ່ແມ່ນວ່າເອົາໃຫ້ໂດຍພະລະການ ປະເພນີບ້ານເຮົາ ຄວາມເຊື່ອແຕ່ລະພູມິພາກ ແຕ່ລະເຂດນະ ມັນຕ່າງກັນ ບໍ່ໃຫ້ດຣາມາກັນ. ສິ່ງແບບວ່າເປັນກອງບຸນ ເປັນຕົ້ນ ເປັນພັດລົມອີ່ຫຍັງນະ ເພິ່ນກະສູດໃຫ້ກະມີຄືກັນພີ່ນ້ອງ. ແລ້ວກະເຄນເຂົ້າວັດ ໂຕນັ້ນນະ ສິ່ງໃດທີ່ສະບາຍໃຈທີ່ສຸດ ແລ້ວເພິ່ນວ່າສູດແລ້ວກະເຜົາໃຫ້ ກະເຮົາກະເຮັດຕາມທີ່ສະບາຍໃຈ ໂຕນັ້ນ. FC ບາງທ່ານເຫັນໃນຄອມເມັນຂອງຄລິບໝູ່ຄູ່ທີ່ລົງວ່າ ຖ້າພໍ່ນີ້ເປັນຄົນຂີ້ຖີ່ແຮງ ບໍ່ປະໃຫ້ລູກໃຫ້ເມຍ. ມັນບໍ່ແມ່ນພີ່ນ້ອງ ລູກເມຍກໍບໍ່ໄດ້ຢາກໄດ້ໂຕນີ້. ສິ່ງທີ່ຖ້າພໍ່ເພິ່ນຫາໄວ້ ນາສອງທົ່ງ ເຮືອນສອງຫຼັງ ແລະກະດິນດອນຕອນຫຍ້າ ດິນບ້ານດິນຫຍັງ ເພິ່ນຫາໄວ້ເບິດ ເພິ່ນຊື້ໄວ້ນະ ເພິ່ນກໍບໍ່ໄດ້ເອົາມານຳ ເພິ່ນປະໄວ້ໃຫ້ລູກໃຫ້ເຕົ້າເພິ່ນ. ອັນນີ້ເປັນຄວາມພໍໃຈຂອງລູກຂອງຫຼານທີ່ຢາກເອົາໃຫ້ຖ້າພໍ່ເພິ່ນເນາະ. ເຮົາບໍ່ຮູ້ດອກວ່າໄດ້ຫຼືບໍ່ໄດ້ ແຕ່ວ່ານັກປາດອາຈານເພິ່ນກໍວ່າໄດ້ຢູ່ດອກ ໄດ້ຢູ່ດອກ ເຮົາກໍຈະຕ້ອງເຮັດຕາມເພິ່ນເນາະ. ເຮົາກໍມີແຕ່ວ່າປຶກສາເພິ່ນຄືກັນເນາະ ອີ່ຫຍັງກໍໄດ້ ບໍ່ຢາກໃຫ້ FC ດາມົງດາມາຫຼາຍ. ໂອເຄພີ່ນ້ອງເດີ ເຂົ້າໃຈທາງຄອບຄົວ ທາງແຕ່ລະພື້ນທີ່ນີ້ເດີ ບໍ່ຢາກໃຫ້ດຣາມາຂັດຄວາມອັນນັ້ນຫຼາຍພີ່ນ້ອງເອີຍເດີ ຂັດຄວາມອັນເຊື່ອຂອງແຕ່ລະພື້ນທີ່ຫຼາຍຫັ້ນນະ. ຝາກຕິດຕາມບ່າວໂອລິແດ່ເດີພີ່ນ້ອງເບິດສູ່ຜູ້ສູ່ຄົນ. ສະບາຍດີເດີພີ່ນ້ອງ ສະບາຍດີພີ່ນ້ອງເອີຍເນາະ. ມື້ນີ້ບ່າວໂອລິກໍມາທ່ອນພຸ້ນຖ້າພໍ່ພີ່ນ້ອງເອີຍເນາະ. FC ກໍຫຼາຍຄົນກໍແຄບເຄືອງໃຈ ສາເຫດທີ່ເປັນຫຍັງຄືເອົາລົດໃຫ້ພໍ່ຈັ່ງຊັ້ນຈັ່ງຊີ້ ມັນເວົ້າງ່າຍໆຊະພີ່ນ້ອງ. ສິ່ງດຽວທີ່ລາວຢາກໄດ້ ແລະກະມັນກະບໍ່ແມ່ນວ່າຂອງຫຼູຫຼາ ພໍຊິໄດ້ເຮັດໃຫ້ເຮົາທຸກເຮົາຍາກ. ການທີ່ເຮັດເພື່ອຄົນທີ່ເຮົາຮັກເປັນເທື່ອສຸດທ້າຍນີ້ ມັນສຸດຍອດແລ້ວ. ຂອງກໍບໍ່ແມ່ນຂອງອັນນັ້ນໄດ໋ພີ່ນ້ອງ. ສິ່ງທີ່ລາວຫາໄວ້ນະ ມັນຫຼາຍກວ່າລາວຢາກໄດ້ຫຼາຍເທົ່າ. ເຮືອນສອງຫຼັງ ລົດໄຖອີ່ຫຍັງສອງຄັນ ຮຸ່ນດອກຮຸ່ນໃດ ນາສອງທົ່ງ ລາວຫາຊື້ໄວ້ໃຫ້ລູກໃຫ້ຫຼານ. ລາວຢາກໄດ້ພາສາລົດຄັນດຽວ ລົດທີ່ວ່າລາວຂີ່ຄູ່ມື້ ແລ້ວກະຊຸມເຮົາກໍບໍ່ໄດ້ຄ່ອຍຂີ່. ລົດນະມັນມີຄູ່ຄົນຕອນນີ້ນະພີ່ນ້ອງເອີຍເນາະ ມັນມີຄູ່ຄົນ. ແລ້ວກະສິ່ງທີ່ເຮົາເອົາໃຫ້ນີ້ ເຮົາກະໃຫ້ຄູບານັກປາດເພິ່ນສູດຮຽບຮ້ອຍແລ້ວ ຈັ່ງຊິ ຈັ່ງເຜົານີ້ ກະເຊັ່ນແບບເກີບແບບເສື້ອຜ້າແບບນີ້ເລີຍ. ກໍບໍ່ຢາກໃຫ້ FC ເບິດສູ່ຜູ້ສູ່ຄົນນະດຣາມາ. ຖ້າພົບການສູນເສຍແລ້ວຊິເຂົ້າໃຈໃນສິ່ງນີ້ເນາະ. ສຳລັບຄົນທີ່ວ່າຄືບໍ່ເກັບໄວ້ໃຊ້ປະໂຫຍດ ຄືບໍ່ເກັບໄວ້ໃຊ້ປະໂຫຍດ ນີ້ລະຄືປະໂຫຍດສູງສຸດແລ້ວ. ປະໂຫຍດສ່ຳນີ້ ເຮົາພໍໃຈສ່ຳນີ້ແຫຼະ ນັ້ນຄືປະໂຫຍດ. ສິ່ງໃດທີ່ພໍໃຈ ຖ້າເຮັດແນວສິ່ງທີ່ບໍ່ພໍໃຈນີ້ ຖ້າລູກຫຼານແມ່ນຍັງຄັດຄ້ານກໍຍັງວ່າອີກແບບນີ້. ລູກຫຼານບ້ານເມືອງເພິ່ນພ້ອມເບິດເດ້ພີ່ນ້ອງ ເພິ່ນພ້ອມເບິດ ເພິ່ນພ້ອມ. ແລ້ວແຕ່ເຈົ້າພາບ ແລ້ວແຕ່ເຈົ້າສັດທາ ທຳສິ່ງໃດສະບາຍໃຈທັງຜູ້ໄປແລະຜູ້ຢູ່ ນັ້ນຄືບຸນກຸສົນແລ້ວ. ເລື່ອງໄດ້ບຸນບໍ່ໄດ້ບຸນນະ ໃຫ້ຄິດວ່າຄົນເກີດມານະ ກໍມີເທື່ອທຳບຸນເທື່ອບໍ່ທຳບຸນ ພີ່ນ້ອງເອີຍເນາະ. ໄດ້ບຸນມະຫາສານ ຫຼືວ່າບໍ່ໄດ້ບຸນມະຫາສານນະ ມັນບໍ່ມີໃຜເຫັນໂຕນັ້ນນະ. ແຕ່ວ່າຄວາມເຊື່ອຂອງຄົນນະ ມັນຕ່າງກັນ ແລ້ວກໍບໍ່ຄືຢູ່ໄທໄດ໋ພີ່ນ້ອງ ເອົາໄປຖວາຍວັດເດີ ຈັ່ງຊັ້ນຈັ່ງຊີ້ ຄືຊິໄດ້ບຸນໄດ້ກຸສົນ. ມັນເຮັດຄົນລະຢ່າງ ທຳຄົນລະສິ່ງນີ້ ຢ່າພາວຕັດສິນກັນເດີພີ່ນ້ອງ. ແນວໃດກໍໄດ້ ໃຫ້ເຂົ້າໃຈກັນ ຄວາມເຊື່ອຂອງແຕ່ລະຄົນນະ ຄວາມເຊື່ອຂອງແຕ່ລະເຂດ ແຕ່ລະໝູ່ບ້ານ ແຕ່ລະເຂດ ແຕ່ລະໝູ່ບ້ານ ແຕ່ລະພື້ນທີ່ນີ້ ມັນຕ່າງກັນ ແລະກໍບໍ່ຢາກໃຫ້ຕັດສິນວ່າຄວາມເຊື່ອຂອງຜູ້ນັ້ນຜິດ ຄວາມເຊື່ອຂອງຜູ້ນັ້ນຖືກ. ຕ້ອງໃຈ ຕ້ອງໃຫ້ຄິດວ່າ ຖ້າເປັນພຸດເນາະ ສາສະໜາພຸດແທ້ໆນີ້ ຊິບໍ່ເວົ້າວ່າຜູ້ນັ້ນເປັນຈັ່ງຊັ້ນ ຜູ້ນີ້ເປັນຈັ່ງຊີ້ ການຕັດສິນໃຈ ຄິດເບິ່ງຫັ້ນນະ ເວລາໝໍ້ແຫກແຕ່ກະໂປ ເຮົາກໍຍັງເຜົາໃຫ້ ທັງທີ່ເຮົາຮູ້ວ່າໄດ້ຫຼືບໍ່ໄດ້ ເຮົາກໍຍັງເຜົາໃຫ້. ເປັນຫຍັງລະຈັ່ງເຜົາໃຫ້? ຍ້ອນວ່າເຮົາເຊື່ອວ່າມັນໄດ້ໃນໂຕນັ້ນເນາະ. ແລ້ວກໍຖ້າເຮົາເຊື່ອວ່າບໍ່ໄດ້ ເຮົາກໍບໍ່ຈຳເປັນຕ້ອງເຜົາ ແບບນັ້ນນະພີ່ນ້ອງ. ມັນແບບນັ້ນ ມັນເປັນຄວາມພໍໃຈຂອງລູກຂອງຫຼານ ແລະກໍລູກເມຍຂອງເພິ່ນເນາະ. ເຮົາເຕັມໃຈໃຫ້ເນາະ ເຮົາເຕັມໃຈໃຫ້ແບບ 100% ແບບບໍ່ມີຂໍ້ກັງຂາເນາະພີ່ນ້ອງ. ອັນນີ້ກໍໄດ້ ຕ້ອງເຂົ້າໃຈຕົວນີ້. ບາງຄົນວ່າ ທ້າວພໍ່ນີ້ເປັນຄົນຂີ້ຖີ່. ໂອ້ຍ ພີ່ນ້ອງເອີຍເນາະ ທ້າວພໍ່ນີ້ ເບົາຫຼີເຊື່ອເລີຍວ່າບໍ່ມີໃຜຄິດວ່າລາວຂີ້ຖີ່ ໃນຄົນໃນເຂດໝູ່ບ້ານນີ້ໄປ. ມື້ວານນີ້ຄົນຫຼາຍໆ ໄດ໋ພີ່ນ້ອງເອີຍ ເວົ້າຄວາມຊື່ໂລດ ຄົນຫຼາຍແຮງອີ່ຫຼີ. ສຳລັບອັນວານນີ້ນີ້ ຄົນຈົນມືດຟ້າມົວດິນ ຄືວ່າສົມລາວເປັນຄົນກວ້າງຂວາງເລື່ອງການໄປການຫຍັງ ມີແຕ່ໝູ່ແຕ່ຄູ່ລາວ ມີແຕ່ໝູ່ແຕ່ຄູ່ລາວ ລາວໄປລະລຶ້ງເບິດ ຮັກແພງເບິດ ວ່າຊັ້ນຊະ. ຄົນແຖວບ້ານນີ້ ລາວ ໃນເມື່ອລາວເປັນແພດເນາະ ເປັນແພດແລ້ວລາວໄປທົ່ວບ້ານ ທົ່ວເຂດບ້ານນີ້ນະ ມີແຕ່ລູກແຕ່ຫຼານລາວ ລູກຮັກລາວ ເລີຍຫຼາຍຄົນແດ່ ພີ່ນ້ອງ ໝູ່ຄູ່ສ່ຽວລາວ ມາແຕ່ສະຫວັນ ມາແຕ່ເຊໂນ ເຊຫຍັງກໍມາເບິດວ່ານີ້. ສະຫຼະເວລາມາແຕ່ລະຄົນມາສົ່ງທ້າວພໍ່ເປັນເທື່ອສຸດທ້າຍ ແລ້ວກໍໝູ່ຄູ່ຢູທູບນຳກັນກໍມາ ກໍດີໃຈຄືກັນ ແລ້ວກໍມີຜູ້ຄອມເມັນສະແດງຄວາມເສຍໃຈກໍດີໃຈ ອັນນັ້ນກໍໄດ້ເນາະ ພີ່ນ້ອງ ໄປເບິ່ງນຳກັນອີກໄປ. ບໍ່ຢາກໃຫ້ດຣາມາເດີພີ່ນ້ອງເນາະ. ຄືໃນຄອບຄົວກໍມີລົດຮຸນໄດຄັນໜຶ່ງໄວ້ໃຊ້ ແລ້ວກໍລົດລູກລາວຄັນນີ້ກໍໄດ້ ໄວ້ແກ່ເຄື່ອງ ໄວ້ໄປລົງຮ້ານຄ້າ ແລ້ວກໍແກ່ເຄື່ອງ ແລ້ວກໍເບົາລິກໍມີລົດ ບ່າວບອດກໍມີລົດ ເຮົາເກັບໄວ້ ເຮົາປັນໃຫ້ພໍ່ເຮົາຜູ້ດຽວນີ້ ພໍ່ເຮົາຜູ້ດຽວນີ້ນະພີ່ນ້ອງ. ເຮົາຊິປັນໃຫ້ບໍ່ໄດ້ບໍ່ ຕາມຄວາມເຊື່ອ ຕາມຄວາມລາວຢາກໄດ້. ພາສາລົດສ່ຳນັ້ນ ລົດກໍລົດລາວເອງ ເງິນກໍເງິນລາວຫາໄວ້ຫຼາຍແລ້ວ. ຖ່າຍຄລິບດຽວນີ້ ເປັນໄດ້ໃດລຸງ? ວ່າເຮົາຂັບລົດຖອຍກິນນີ້ ກຳລັງເວົ້າພື້ນ ເອົາບອດ ບ່າວບອດນີ້ຍັງບໍ່ໄດ້ອາບນ້ຳ ແຕ່ກ່ອນໄປ ມື້ໄປວັດດົງໝາກຢາງ ຖ້າປັດຈຸບັນ ຍັງບໍ່ໄດ້ອາບບໍ່ດຽວນີ້? ຍັງ ຍັງ ບໍ່ ອາບຢູ່. ເອົາ ແຕ່ຖ້າພໍ່ເສຍນີ້ເຮົາອາບສອງເທື່ອ ແຕ່ຄືນນີ້ແຫຼະເດ້. ຕົວະເນາະ ມີແຕ່ ຂາຍເອົາບ່າວບອດນີ້ເນາະ ບາດ ອ້າຍສຸກເຮັດໃຫ້ຈັ່ງນຸ່ງຄືຊຸດນອນຊ່ຳຜູ້ຍິງແທ້ນະ. ຄົນຂອງອ້າຍສຸກນະ ໃຊ່ໜຸ່ມຫົວໂລ້ນ ຄົນຂອງອ້າຍສຸກນະ. ຄົນອາຈານນະນະ ລາວມັກຜູ້ສາວລະໄດ໋ ລາວມັກຜູ້ສາວໄດ໋. ລາວມີຜູ້ສາວແຫຼະ ລາວມັກ ລາວມັກ ລາວມັກຊື່ໆເນາະ. ຕິໂທ ເອົາຕູ້ ເອົາມາອັນກ່ອນ ແມ່ນຫຍັງມັນອັນນີ້? ອັນຢູ່ໃນຕີນ ຕະກົ່ວບໍ່? ໄຟອອກ ເອົາໄວ້ໄປເຮັດລູກປືນນະລຸງ ເທື່ອໝານໄດ໋ ເທື່ອໄປເຮັດລູກປືນລະໝານໄດ໋. ຖ່າຍຄລິບເອົາ ຖ່າຍຄລິບເອົາ ເອົາ ເມື່ອກີ້ ບັດອັນ ຈັບ ບັດຫວຽດມາ ອັນຫວຽດກໍຫັນກະແຈແບບນີ້ ແລ້ວກໍເອົາໄປ. ຕັ້ງລັອກດີບໍ່ນີ້? ດຳເນີນລາຍການພ້ອມເລີຍ ໂອ້ຍ ຊິເອົາຄ້ອນຕີລາວມາຕອກ ລັອກໄດ້ໄໝ? ບໍ່ໄດ້ເດ້ ມັນອັນເປີດມັນຢູ່ ຮະ? ໜ້າຕີນຍັງເປື່ອຍຢູ່ນະ ຄ້ອນຕີ ຈົກເອົານະເວີຍ ຄ້ອນຕີຢູ່ໃນນີ້ເນາະ ດຽວມີເບິດກະແຈ. ເປື່ອຍຕິດເລີຍແລ້ວນະມາ ແຈ້ງໄວ້ ໃຄນີ້ແຮງໆ ແທ້ໃຄນີ້ນະ ເພາະວ່າມີເຄື່ອງຢູ່ນີ້ເດ້ ກໍມັນຍັງເປື່ອຍຕິດເລີຍ. ໄອ້ບອດເຮັດຫຍັງນະ? ນີ້ນະ ສະແດງວ່າມັນໄໝ້ແລ້ວມັນລຸ ເພາະມັນມີຢາງອາໄຫຼ່ຢູ່ເດ້ຢູ່ນີ້ ມັນລຸລົງພື້ນ ເຂົາວ່າມັນມີຢາງອາໄຫຼ່ຢູ່ ມັນຫຼາຍແຮງເນາະ. ຫຼານ ຫຼານລາວເຮັດ ຫຼັກໃຫຍ່ໆ ມັນເກີດນີ້ ຮະ ຫຼັກນີ້ເລີຍ ຫຼັກນີ້ເລີຍ ນ້ອຍໃຫຍ່ນັ້ນນະ ເອົາປາຍລົງວ່ະ ເອົາປາຍມັນລົງ ມືດຳຊື່ເນາະ ລາວປະເຫຼັກເປັນໄຫ້ແລ້ວນີ້ ນີ້ເດ້ ໂອ້ ວ່າຊິເອົາກ້ອນຕີ ນ້ຳຕົກໜຶ່ງຢູ່ນີ້ເດ້ ນ້ຳພໍເດ້ ລ້າງມືກໍໄດ້. ບໍ່ໃຫ້ລູກລ້າງມືກໍໂພດແລ້ວ. ເລີຍບຸນ ໂອ້ຍ ບໍ່ໃຫ້ລູກອ້າງມີ ເຄີຍມີເນາະ. ໂດຍ. ອັນນັ້ນເຮົາຊິອ້ອມນີ້ ຮະ ຕະໄຄນະ ອ້ອມແລ້ວ ອ້ອມໄວ້ ຈັກແມັດຄືນະ ຊິອ້ອມນີ້ຫັ້ນນະ. ບໍ່ອ້ອມໃຫ້ເດ້ ອັນນັ້ນມາເຮົາ. ໂອ້. ລູກຊາຍຫຼ້າ ອັນນີ້ພີ່ນ້ອງ ລາວລົງມາແຕ່ສວນຢາງ. ສະບາຍດີ. ລູກຊາຍຫຼ້າຂອງປູ່ ນີ້ ລູກຫຼານພໍໃຈເບິດລະ ໃຫ້ລົດໃຫ້ລາງນີ້ພີ່ນ້ອງເອີຍ ເພິ່ນກະສູດຈົບເຈືອເນາະ. FC ເພິ່ນບໍ່ເຂົ້າໃຈວ່າຈູດໄປນະບໍ່ໄດ້ເດ້ເພິ່ນວ່າ ບໍ່ແລ້ວມັນກະປຽບເໝືອນເສື້ອຜ້າ ໝໍ້ແຫກແຕກກະໂປະນີ້ລະ ລົດລາງກະໄດ້ ເພິ່ນກະສູດໃຫ້ແລ້ວກະໄດ້ ສູດໃຫ້ເຜົາ ເພາະວ່ານັກປາດອາຈານເພິ່ນກະເວົ້າວ່າໄດ້ເນາະ. ຄວາມເຊື່ອຂອງແຕ່ລະເຂດ ແຕ່ລະແຂວງ ແຕ່ລະເມືອງມັນຕ່າງກັນ ບໍ່ໃຫ້ດຣາມ່າກັນ. ຮະ. ມັນຄວາມສະບາຍໃຈຂອງໃຜລະໃຫ້ເຮັດ ວ່ານັ້ນເນາະ. ບາງຄົນວ່າ ສະບາຍໃຈແນວໃດເຮົາກໍເຮັດແນວນັ້ນ. ບາງຄົນວ່າປັນຍາອ່ອນ ປັນຍາອ່ອນຈັ່ງໃດພີ່ນ້ອງເນາະ. ເຈົ້າວ່າພໍ່ເພິ່ນບໍ່ທັນເຄີຍຕາຍບໍ່ຈັກເນາະ ອັນນັ້ນກໍໄດ້. ຢ່າເຂົາ ມັນເປັນຄວາມຄິດຂອງເຂົາ ເຂົາຢາກວ່າກໍໄດ້ ເຮົາເຮັດແລ້ວເຮົາສະບາຍໃຈ ເຮົາກໍຢ່າໄປຊາ. ໄດ້ຫັ້ນແຫຼ້ວເນາະ ເຜົາໃຫ້ແລ້ວແຮ່ງໄດ້ເນາະ ເພິ່ນສູດແລ້ວເນາະ ລຸງຈ້ອຍ. ຂຶ້ນຂອງຄົນເຮົານີ້ແຫຼະ ມັນຫຍັງກໍດີ ໄດ້ຄືວ່າໄດ້ນັ້ນ. ໝໍ້ແຫກແຕກກະໂປະ ໝອນແມນຄືເຜົາຊະ ສົມມຸດວ່າ ຄັນວ່າບໍ່ໄດ້ ວ່າແນວບໍ່ໄດ້. ເສື້ອຜ້າໃໝ່ໆຊື້ມາວ່າມາຈູດ ນັ້ນກໍພາກັນຍັດຖົງໄປຊື້ເບຍກິນຕິເນາະ ຄັນວ່າຊິບໍ່ໄດ້. ນຳຈູດກໍໄດ້ນຳຈູດ ຄວາມເຊື່ອ ໂຕໃຫ້ເຮັດບຸນເຮັດສິນກໍໄດ້ນຳບຸນນຳສິນ ເພາະວ່າມັນກໍໄດ້ເບິດທຸກທາງ ມັນກໍໄດ້ເບິດທຸກທາງ. ໂອ້ ໂດຍໆ ຄຸບເຂົ້າໂລດແລ້ວມາ. ອໍ ບັດນັ້ນແລ້ວກ່ອນ ຊິລຸກບໍ່? ແລ້ວໆ ກາບໂທລະສັບຊື່ບໍ່ນະ? ບໍ່ ໂທລະສັບ ໂທລະສັບອີ່ຫຼີ. ອ້າຍວ່າເຈົ້າບໍ່ຢ້ານລືມບໍ່ນີ້? ເອົາລົງມັນເບິດເດ້ ຂຸດໃສ່ເບິດເດ້ ຫຼັກນະ ເກັ່ງມັນນະ ຫຼັກນະ. ເອົາເດ້ ຫັ້ນອັນໜຶ່ງ ເຈົ້າຕຽມຊິເອົາເຂົ້າໃຫ້ປູ່ກິນບໍ່ເດນີ້? ແມ່ນໆ. ເອົາແຕ່ບໍ່ລະ ເບິດແລ້ວກ່ອນລຸງຍັງ ມາຄ່ອຍຂຸດກໍໄດ້. ຫັ້ນນະ ກະໂຕກນີ້ ໃຊ່ກະໂຕກບໍ່? ເອົາເງິນລຸງຊາຍ 4-5 ແສນແລ້ວພັດ ອັນນັ້ນ ລຸງຊື່ນເບິດ 5 ແສນວ່າໃຫ້ເພິ່ນ. ລຸງໄລ່ໃສ່ເຂົາດຽວ ບໍ່ພໍນາທີລຸກອອກຕາມຫຼັງກັນ ລຸກຈຸຍໆໄປ. ເດ້ໆ ບ່າວບອດລາວຂຸດ ປິດຕຳນານລົດຄັນນີ້ເນາະ. ມັນຈົ່ງໄວ້ ໄຫ້ຢູ່ຫັ້ນແຫຼະເນາະ. ແມ່ເຫັນໃຜຂັບລາວກໍໄຫ້ຄູ່ຫັ້ນມຶງແຫຼະ. ເຮົາຍັງຂຶ້ນຄົ້ນເຄື່ອງ ເຮົາຍັງຫັນໃຈບໍ່ຢາກອອກ. ເປັນຫຍັງ? ດຽວມັນ ຢາກໄຫ້ເດ້ ຈະຄືຖືກຄືບນີ້. ນະ ມີຮອດໝໍ້ແຫ້ງແຕ່ກະໂປະຢູ່ໃນນະ. ບໍ່ຮອດ 16 ແມັດ 16 ບໍ່ຮອດ. ຄັນບໍ່ຮອດເຮົາກໍເດັດນັ້ນແລ້ວນະ. ເອົາ ບໍ່ຮອດກໍນຳມາຈັບໃສ່. ກໍໜຶ່ງ ນັ້ນແຫຼະ ເຮົາບອກຢູ່ ກໍຢ່າ ມັນໄດ້ຢູ່ດອກ ໜ້າໝາກຈັບມັນກໍແຂງແກ່ນຢູ່. ຄັນບໍ່ຮອດກໍດຶງມາ ມາຮອດລົດນີ້ກໍນັ້ນນະ ມາໃຊ້ ຫຼັກໃຫຍ່ມັນກໍ ພໍແລ້ວເຮີ້ຍ 15 ແມັດ 16 ແມັດນະ ລອງເບິ່ງດູ ມັນບໍ່ຮອດ ເບິດລຸງຊຽງກໍປິດ ລຸງຊຽງຮອດແຕ່ຫຼັກຫົວນັ້ນໄດ໋ ຮອດແຕ່ຫຼັກຕົວດຽວນັ້ນໄດ໋. ບໍ່ ຍັງຫວ່າງພໍບຸມຂຸດຢູ່ນີ້ນະ. ຊິເບິດແລ້ວບາດ ມັນຍັງຊິຮອບເອົາໄປເປັກເລີຍບໍ່ດຽວນີ້. ລອງຊື່ໆ ລອງຕາໜ່າງ ແຕ່ວ່າມັນບໍ່ຮອດ. ເອົ້າ ໄອ້ພຸກມາຕອນໃດນະ? ມາຈານແລ້ວ ອ້າຍໄປວຽກ. ນີ້ແຫຼະ ນີ້ນີ້ ໄປບອກລາວກ່ອນນີ້ນະ ໄປບອກລາວກ່ອນນີ້. ໄປບອກພວກ ລຸງໃໝ່ນະ. ໄປບອກລາວກ່ອນຕິເນາະ ກ່ອນຊິຫຍອກເມຍລາວກໍໄດ້. ແມ່ນ ເມຍຈາຂ້າງົວກ່ອນເວົ້າກັນ. ຮະ ກັບເມຍລຸງ ກັບອັນປ້າເງິນໄດ໋. ໂທ ຂ້າງົວກັນໄດ້ ຄຸຍກັນ ມັນດີໃຈເດ້ ຊຸມໃຫ້ນ້ອງຊື່ໆກໍໄດ້. ໂຢ ພໍ່ບຸມລາວຕຽມມີດຖ້າຊອຍຊີ້ນແລ້ວໄດ໋ ລາວດີໃຈ. ເຫັນດີບໍ່? ໂຢ ເຫັນດີແຮງແລ້ວ. ຂ້ອຍກ່ຽວເຂົ້າແລ້ວກໍໄດ້ ເຂົ້າເຕັມຖົງເລີຍນີ້. ເຮັດທັງງານບຸນທັງງານມົງຄົນໃນໃກ້ຄຽງກັນໂລດໄດ໋. ລອງເບິ່ງກ່ອນໄດ້ວະ. ລອງເບິ່ງກ່ອນ. ມັກເດ້ເນາະ. ອັນໃດເຂົ້າທັນແລ້ວໆເນາະ ຊິເຮັດທັງບຸນ ຊິເຮັດທັງດອງຢູ່ ມັນບໍ່ເປັນ. ແຕ່ວ່າສູບຢາມັນຄຸ້ມເນາະ ອັນນີ້. ເອີ ຍັງ ລາວບອກວ່າລອງເບິ່ງກ່ອນ ລອງເບິ່ງກ່ອນໄດ໋ ລອງຟັງເບິ່ງກ່ອນ. ເພື່ອມັນຍ້າຍພວງຫຼືຊາຍເດີມເບິ່ງກ່ອນເນາະ. ເອີ ຮະ ຊື້ກໍໜຶ່ງ ກໍໜຶ່ງຫັ້ນລະນີ້ ແຕ່ມັນສ່ຳນີ້ ກໍໜຶ່ງມັນກໍ 20 ແມັດພຸ້ນຫວາ. ບໍ່ ມັນຕັດຢູ່ແລ້ວ 16 ແລ້ວກໍ 20 30 ກໍມີ 10 ແມັດກໍມີ. ໂອ້ ຄັນມັນຮອດຕົວນີ້ ແລ້ວກໍມາຮອດ ຄັນມາຮອດຕົວນີ້ກໍໂອເຄ. ແຕ່ນີ້ເຮົາເອົາອັນນັ້ນມາໄດ້ສາມສີ່ຮາວເນາະ. ອັນໃດ ເສີມເປັນໄດ ເສີມໄດ້ມັນ ບໍ່ແມ່ນຊິຫຼາຍໂລ ຈະມາມ້າງຂະໜາດໃດເນາະ ຕໍ່ໄປນະ. ມັນບໍ່ຮອດໄປໄດ້ຊະ ເນາະ. ໃສ່ນ້ຳກໍໄດ້ເນາະ. ເອີ ແມ່ນຄວາມອັນນະ ລົບໄປລົບມາ ເອົາໃສ່ລາມທັງນັ້ນ ຍັງງູ ມັນບອກແລ້ວ ມັນກວ້າງ ລົດມັນກໍ 4 ແມັດແລ້ວ ເຮົາເອົາຢູ່ເນາະ. ເອີ ໃຫ້ມັນໂລດ ໃຫ້ມັນໂລດ ຄັນແນວໃດງ່າຍກໍເອົາຕາໜ່າງມາທາງນີ້ກໍໄດ້. ເອົາຕາໜ່າງຂ້າງກົ້ນບໍ່ບ່ອນນີ້ນະ. ບໍ່ໄດ້ມີຊອຍຈຸບໍ່? ບໍ່ລະ ເພິ່ນບໍ່ໄດ້ຕຽມຊອຍຈຸໃຫ້ຕິ ຫຼືວ່າຢ້ານລາວເປັນຂີ້ກະຕຶກດຽວນີ້ນະ? ຊອຍຈຸເລີຍເດ້ນີ້. ເອີ ຖົງຢາງອັນນີ້ ບາງເທື່ອກິນວານນີ້ກິນຈົນເຍົາແລ້ວ ບາງເທື່ອເພິ່ນກໍໃຫ້ກິນອັນນີ້ເນາະ. ຄືຄົນຕີມາເລັກຕະປູນແມ່ ຜູ້ໃດ ມັນອຸ່ນໆຮ້ອນໆຢູ່ເດ້ນີ້. ບໍ່ຮອດແນວນຳບໍ່ຈັບນີ້ນະ ມີຢູ່ນີ້. ລຸງມູນແຕ່ງເຂົ້າສູ່ທ້າວພໍ່ເພິ່ນກິນ. ສອງຄົນເລີຍ ມັນສອງຄົນນະ ມາຕອກສອງຄົນ ສອງຄົນນີ້ ຄື ສອງ ຈະວ່າໃຫ້ເຈົ້າກັບພີ່ອ້າຍ ຕອກສຸດແຫຼະ. ບໍ່ດຶງຄືນມາພີ້. ເອີ ເພິ່ນຕອກລະ ບໍ່ດຶງແລ້ວ ເພິ່ນຕອກລະ. ມັນຊິໄດ້ ຄືບໍ່ໄດ້ມີນົມໆ ເນມ ໆ ບໍ່ໃຊ່ກະຈ້ະ ລາວບໍ່ກິນໄດ້ນະ ພາເຂົ້າໄປນີ້ ລາວບໍ່ມັກກິນເດ້. ລາວກິນນົມເຕົ້າບໍ່? ເອີ ໃກ້ແລ້ວເນາະ. ຍັງເຮັດພໍດີປະຕູຫັ້ນນະ ເອີ້ນວ່າປະຕູຊື່ໆ. ຍັງບໍ່ໄດ້ເຕັມປະຕູ ເອົາຮາວຕອກເອົາກໍໄດ້. ໃຫ້ແມ່ນຍັບຫຼັກເຂົ້າຈັກໜ້ອຍນະ. ລາວເຮັດປະຕູໃຫ້ຈັກເນາະ. ລາວເຮັດປະຕູອັນນີ້ ເອົາຮາວມາໃສ່ກໍໄດ້ ຮາວ. ແລ້ວພໍແລ້ວ ເອົານີ້ແລ້ວມາຕອກຄົດໂຄ້ງໆໆໆເນາະ. ມັນພັດບໍ່ເປັນປະຕູເດ້. ຍຳແລ້ວ. ເອົາ ຕອກໂລດ ຕອກໂລດນະ ນະ ມາຈັບນີ້ ຄັນບໍ່ນະ ຕັດໄມ້ຮາວເອົາ ເນາະ ລາວ ຫາຫົວຮາວມານີ້ ລາວຢາກໃຫ້ເຮັດປະຕູ ມາເວລາແລ້ວກໍມາຕີ. ເອີ ເພາະວ່າເຮົາຈັ່ງບໍ່ໄດ້ອັນນັ້ນເນາະ ກັນຮາວເນາະ. ຮາວເອົາ ຮາວ ນີ້ໄມ້ ໄມ້ເຫຼືອຫຼາຍເດ້ ໄມ້ ເອີ ມາ ຈັບມາ ໃສ່ຈັກຫ້າຫົກຮາວ. ເຫຼັກກະປູບໍ່ຊ້ອນລະບາກເຂົາເດີ ບາກເຫຼັກກະປູຊ້ອນນະ. ໄດ້ນະ ຊອຍຈຸນະ ໄດ້ຫັ້ນລະເນາະ. ເອີ ມີຫັ້ນລະ ບໍ່ຂາດແທ້ໆເນາະ. ດີແລ້ວຕິ ລາວເວົ້າວ່າຊວນຊິສູ່ລູກຂຶ້ນວຽງນະ ວັນອາທິດລາວວ່ານະ. ທ່ານໝໍເພິ່ນຫຍັງນະ ພໍດີວັນອາທິດອີ່ຫຼີ ລາວໝາຍໄວ້ແລ້ວອັນນີ້. ແມ່ນຄວາມພໍ່ບົ່ມມາລະ ຂຸດຫຼັກຖີ່ໆວ່າງນະ ກໍເອົາຮາວຕອກໃສ່ນັ້ນກໍແລ້ວ. ສີ່ຫ້າຮາວເນາະ. ເອີ ມັນກະເທີນບໍ່ເຖິງ. ເຮັດປະຕູເນາະ. ລົດໄຟທີ່ຢູ່ເກົ່າກໍຍັງແນ່ລະ ສຸທິດ. ສົມອັນນັ້ນອີ່ຫຼີໄດ໋ນີ້ ພີ່ນ້ອງເອີຍເດີ ສົມລູກຫຼານໃຫ້ລາວ. ລູກຫຼານມາຫຼາຍອີ່ຫຼີພີ່ນ້ອງເອີຍ. ແລ້ວກະນະ ອັນນີ້ນີ້ລຸງໝາຍນີ້ ລຸງໝາຍ ອັນເດພີ່ນ້ອງເນາະ ໝໍ້ແຫ້ງແຕ່ກະໂປະຄຽງເພິ່ນກະເຜົາໃຫ້ ສູດແລ້ວເພິ່ນກະເຜົາໃຫ້ຄືກັນ. ປະເພນີບ້ານເຮົາມັນແບບນີ້ເດ້ພີ່ນ້ອງເອີຍ ບໍ່ຢາກໃຫ້ດຣາມາໂຕນີ້ລະ ບ່າວລິບໍ່ສະບາຍໃຈເລື່ອງດຣາມານີ້. ຢ່າຂັດຄວາມເຊື່ອຂອງກັນແລະກັນຫັ້ນນະ. ແຕ່ຖ້າເຮົາເກີດເປັນໂຕຄົນມານີ້ ເຮົາບໍ່ເຄີຍເດ້ຊິໄປຕິວ່າເຮັດຈັ່ງຊັ້ນບໍ່ຄັກ ເຮັດຈັ່ງຊີ້ບໍ່ຄັກ. ເລື່ອງທຳມະທຳໂມເຮົາກໍຮູ້ຄືກັນ. ລຸງໝາຍ ເອົາໃຫ້ລຸງໝາຍເດີ ຂໍອະນຸຍາດລາວໄດ໋. ເຮົາຈະໄປລ້ຽງລູກເຈົ້າໃຫ້ເນາະ. ອັນໃຈໄດ໋ລະ ຄັນບໍ່ໃຈຢ່າເວົ້າໄດ໋. ລຸງຈ້ອຍເລີ່ມຕິດລີໂວແຫ່ແລ້ວໄດ໋ນີ້. ລາວຢ່າຮ້າຍແຫຼະ. ທີເດີ ເອົາ ບາດນີ້ພີ່ນ້ອງເອີຍເນາະ. ສຳລັບຄລິບນີ້ນະ ບ່າວລິຊິໄດ້ຂໍໂຕກ່ອນເດີພີ່ນ້ອງ. ຝາກກົດໄລກົດຕິດຕາມຄືເກົ່າຄືເດີມພີ່ນ້ອງເນາະ. ສະບາຍດີເບິດສູ່ຜູ້ສູ່ຄົນ ຂອບໃຈຫຼາຍໆທີ່ໃຫ້ກຳລັງໃຈ.